Hello, welcome back to channel ຂອງເຮົາອີກຄັ້ງໜຶ່ງກັບວລັອກຂອງເດືອນກຸມພາ. ວັນນີ້ມາເຮັດວຽກປົກກະຕິ ແຕ່ກະຕອນນີ້ຄືເຄຍວຽກແລ້ວຮຽບຮ້ອຍ ກໍເລີຍວ່າຈະມາເລີ່ມອັດວລັອກຢ່າງເປັນທາງການຂອງເດືອນກຸມພາ. ຕອນນີ້ກໍຄືແບບ ສະພາບເບິ່ງກໍຮູ້ເລີຍວ່າຍົມສ່ຳໃດ. ກຳລັງຈະເກັບເອົາເຄື່ອງທີ່ເຫຼືອຈາກຮອບກ່ອນທີ່ເຮົາມາອອບຟິດເທື່ອແລ້ວ ແລ້ວເຄື່ອງຍັງເກັບບໍ່ເບິດ ເພາະວ່າກະເປົາເຮົາມັນບໍ່ຮູ້ວ່າກະເປົາມັນນ້ອຍ ຫຼື ເຄື່ອງເຮົາຫຼາຍ. ທີ່ຈິງເຄື່ອງກໍບໍ່ໄດ້ຫຼາຍຂະໜາດນັ້ນ ແຕ່ວ່າມັນໃຊ້ເວລາທ່ຽວຂົນແບບເທື່ອລະເລັກເທື່ອລະໜ້ອຍຊີ້ນະ ແລະ ອີກຢ່າງເຮົາບໍ່ໄດ້ມີລົດມີລາງ ກໍເລີຍແບບຕ້ອງຂົນເທື່ອລະໜ້ອຍ. เนี่ย เมื่อคืนก็ตื่นมาเจอ 555 555 แบบ 55 เลย ຫຼັງຈາກທີ່ມ້ຽນຫ້ອງໄປໄດ້ແປັບໜຶ່ງເນາະ ແລ້ວມື້ກີ້ນີ້ກໍມາລອກສະຕິກເກີທີ່ຕິດຢູ່ຝານີ້ອອກ. ມັນມີສອງແຜ່ນຫັ້ນນະ ກໍຄືແບບຕອນນີ້ມີແຜ່ນໜຶ່ງກໍຄືເປັນໂປສເຕີພີ່ຊານ ຊັນຍອນ ຄືແບບນ້ອຍອະ ມຸມສະຕິກເກີ ວັນນີ້ຄືແບບວ່າມັນຖືກສະຕິກເກີຕິດໄປນຳ ແລ້ວມັນກໍເປັນແຫວ່ງໆ ແບບນີ້. ເຮົາກໍອຸດສ່າພຽນແກະ ຄ່ອຍແກະ ມັນກໍແບບວ່າມີຫຼຸດມີຫຼຸຍແບບນີ້ແດ່. ແຕ່ກໍມີແຕ່ມຸມດຽວນີ້ແຫຼະທີ່ຮູ້ສຶກວ່າເປັນອັນນີ້. ໃນມື້ທີ່ຮູ້ສຶກເມື່ອຍໆ ຈັ່ງຊີ້ນະ ແບບ ອັນນີ້ກໍຈະມັກເປັນຄົນທີ່ໃຫ້ລາງວັນຕົວເອງເລັກໆ ນ້ອຍໆ ອັນໃດອັນໜຶ່ງ. ແລ້ວມື້ນີ້ເຮົາກໍໃຫ້ລາງວັນຕົວເອງໂດຍການສັ່ງອາຫານມາກິນ ເປັນອາຫານທີ່ເຮົາດົນໆ ກິນເທື່ອໜຶ່ງວ່າຊີ້ຊະ ນັ້ນກໍຄືໝາລ່າ. ບໍ່ຮູ້ວ່າໃຜມີວິທີແບບທຣີດຕົວເອງຈັ່ງໃດໃນມື້ທີ່ເຮົາຮູ້ສຶກເມື່ອຍ ບໍ່ມີແຮງ ແບບ ຄືມື້ນີ້ເນາະ ໜຸ່ຍເອົາເອເນີຈີມາໃຊ້ກັບການມ້ຽນຫ້ອງຫຼັກໆ ແລ້ວກະໄປຂົນເຄື່ອງອອກມາຈາກອອບຟິດມາໄວ້ຫ້ອງ ເພື່ອກຽມຈະແພັກເຄື່ອງ. ນັ້ນແຫຼະ ຫຼາຍອັນຫຼາຍແນວ ກໍເລີຍບໍ່ມີເອເນີຈີສ່ວນທີ່ເຫຼືອໄປເຮັດກິນໃຫ້ຕົວເອງ ກໍເລີຍຕ້ອງແບບທຣີດຕົວເອງໜ້ອຍໜຶ່ງ. ທຸກຄົນແຫຼະເນາະ ກະຈະມີວິທີທີ່ຮີວໃຈຕົວເອງຄືກັນ ໃນມື້ທີ່ຮູ້ສຶກວ່າຕົວເອງເມື່ອຍ ອາດຈະເປັນແບບພາຕົວເອງໄປກິນອີ່ຫຍັງທີ່ແຊບໆ ການເອົາຕົວເອງໄປເບິ່ງໜັງທີ່ເຮົາຢາກເບິ່ງ ແລ້ວກະເປັນໜັງທີ່ເຮົາຮູ້ສຶກມັກ ຫຼືວ່າຈະເອັນຈອຍກັບການອ່ານໜັງສືທີ່ເຮົາບໍ່ໄດ້ອ່ານມັນມາດົນແລ້ວ ກໍເປັນໄດ້. ມື້ນີ້ມີນັດກັບໝູ່ ໝູ່ທີ່ຮຽນຢູ່ ມ.ປາຍນຳກັນ ແບບວ່າລາວຫາກັນມາຮຽນຢູ່ເກົາຫຼີ ກໍເລີຍວ່າ ແບບມາຢູ່ນີ້ດົນແລ້ວ ກໍຍັງບໍ່ໄດ້ມີໂອກາດເຈີກັນຈັກເທື່ອ ກໍເລີຍນັດກັນອອກມາໃນມື້ທີ່ຫິມະຕົກຊ່ຳ. ໂອ້ຍ ຕາຍແລ້ວ ຈາກຄົນທຳມະດາຈະກາຍເປັນຜູ້ປະສົບໄພ. ແລ້ວກະຍ່າງໄປກະຫຼຸດໄປ ຢ້ານຕົວເອງລື່ນກະປານນັ້ນ. ດຽວໄປເຈີກັນໃນຄາເຟເລີຍຈ້າ. ສວຍ. ຊິໄປຢືນຢູ່ຫັ້ນ ລາວບໍ່ໄດ້ອຽງນີ້ ແມ່ນ. ວານນີ້ກໍຄືແບບຕອນອອກໄປນອກເນາະ ເຮົາບໍ່ໄດ້ວອກຫຼາຍ ດຽວຈະເອົາໂອກາດຕອນນີ້ມາເວົ້າບັນຍາຍເຫດການທີ່ເກີດຂຶ້ນມື້ວານນີ້ຊະ. ກໍຄືເລື່ອງຂອງເລື່ອງຫັ້ນນະ ຫຼັງຈາກທີ່ໄປເຈີລຸ້ນອ້າຍເລື່ອງຊອກຫາຫ້ອງທີ່ຢູ່ໃໝ່ ສະຫຼຸບກໍຄືລາວໄດ້ທີ່ຢູ່ໃໝ່ແລ້ວ ກໍເລີຍແບບວ່າ ຫຼັງຈາກທີ່ຕົກລົງເຊັນສັນຍາກັບທາງບໍລິສັດອະສັງຫາແລ້ວ ແລ້ວເຮົາກໍຊວນກັນໄປ ຊັອບປິງເລັກໆນ້ອຍໆ ແຮງເອົາຕາມສະໄຕແບບຄົນບໍ່ໄດ້ເຈີກັນດົນ ແລ້ວກໍຕາມທີ່ເຫັນໃນຄລິບມື້ວານນີ້ເນາະ ທີ່ວ່າພາກັນໄປເລາະຊັອບປິງໜ້ອຍໜຶ່ງ ຜູ້ໜຶ່ງກໍໄດ້ຜ້າພັນຄໍແດ່ ເຮົາກໍໄປໄດ້ເກີບຄູ່ໜຶ່ງມາ ເພື່ອຈະເອົາໄປໃສ່ໃນງານທີ່ແບບມັນສຳຄັນໆຫັ້ນນະ. ຊັອບປິງຄົນລະເລັກຄົນລະໜ້ອຍ ແລ້ວກໍຫຼັງຈາກນັ້ນກໍຊວນກັນໄປກິນເຂົ້າ ແລ້ວກໍເມົາມອຍຕາມພາສາວ່າ ແບບເຮົາຈະເຮັດຈັ່ງໃດຕໍ່ໄປ ເຮົາຈະປຶກສາຫາລື ແລ້ວກໍມີການລົມກັນ ແລະ ປຶກສາຫາລືເລື່ອງການຊອກຫາວຽກໃໝ່ຈັ່ງຊີ້ນະ ເພາະວ່າເຮົາຫັ້ນມີແຜນວ່າຢາກເມືອຊອກວຽກຢູ່ລາວ ແລ້ວກໍຍັງຄິດຢູ່ວ່າຄັນຊອກວຽກໃນເກົາຫຼີມັນມີຄວາມຍາກອີ່ຫຍັງຈັ່ງໃດ ກໍຄືປຶກສາບັນຫາຊີວິດປົນໆກັນໄປ. ແລ້ວມື້ວານນີ້ກໍຄືແບບໜາວ ໜາວແຮງຈົນແບບວ່າບໍ່ສາມາດເອົາມືມາຈັບໂທລະສັບວອກທາງນອກໄດ້ເລີຍ ມີແຕ່ວ່າເຂົ້າໄປໃນຮ້ານອາຫານ ຫຼືວ່າບ່ອນໃດທີ່ວ່າອາກາດມັນອຸ່ນໆແດ່ ເຮົາກໍຈຶ່ງຈັບມາໄດ້. ແຕ່ວ່າດ້ວຍຄວາມທີ່ສະຖານະການມື້ວານນີ້ກໍຄືອາກາດໜາວ ເຮັດໃຫ້ແບັດໂທລະສັບເຮົາລົດລົງໄວ ແລະ ຄວາມແບັດພາວເວີແບັງເຮົາມັນກະເບິດໄປຕາມອາກາດໜາວແລ້ວ ເຮົາກໍເລີຍບໍ່ມີບ່ອນສາກແບັດ ກໍເລີຍຕ້ອງໄດ້ຈົ່ງແບັດເຕີຣີໂທລະສັບໄວ້ ເພື່ອເອົາໄປປະທັງຊີວິດໂຕເອງຕອນທີ່ຈະເດີນທາງກັບມາຫ້ອງຄືນ. ກໍຄືແບບສູ້ຊີວິດຂະໜາດ ນອກຈາກວ່າເຮົາທີ່ສູ້ຊີວິດແລ້ວ ໂທລະສັບຂອງເຮົາກໍສູ້ຊີວິດຄືກັນ. ແລະ ມື້ນີ້ກໍຄືແບບມີນັດອີກແລ້ວ ມື້ນີ້ມີນັດກັບນ້ອງໆສາວໆ ເຊເວັນເຊັນ ໄປນັດກັນສະຫຼອງວັນເກີດຍ້ອນຫຼັງຂອງເຮົາເອງກັບນ້ອງເປຍ ເພາະຊ່ວງນີ້ແບບບາງຄົນກັບມາໂຊຄືນແລ້ວ ແລ້ວກໍເລີຍມີແຜນວ່າ ນັດເຈີກັນຄັ້ງໃຫຍ່ໆ ກ່ອນທີ່ຜູ້ໃດຈະເຂົ້າໂຮງຮຽນ ກັບໄປໃຊ້ຊີວິດນັກສຶກສາອີກຄັ້ງ. ແລ້ວກໍບາງຄົນຄືເຮົາກັບນ້ອງຟ້າອີກຜູ້ໜຶ່ງ ກໍຄືແບບມີລຸ້ນນ້ອງອີກຜູ້ໜຶ່ງເນາະ ກະຕຽມຈະກັບບ້ານຄືກັນຫັ້ນນະ ກໍເລີຍບໍ່ຮູ້ວ່າແຜນຫຼັງຈາກນີ້ທຸກຄົນຈະໄປໃຊ້ຊີວິດຈັ່ງໃດຕໍ່ ກໍເລີຍຕ້ອງໄດ້ນັດເຈີກັນກ່ອນທີ່ຈະແຍກຍ້າຍ. ຕອນນີ້ເຮົາມາຮອດສະຖານີປາຍທາງ ຕອນນີ້ເຮົາກຳລັງຍ່າງໄປຮ້ານອາຫານ ແລ້ວກະກ່ອນໜ້ານີ້ກະມີຕັ້ງກົດກັນເກີດຂຶ້ນວ່າ ຖ້າໃຜມາຮອດຊ້າ ຜູ້ນັ້ນຈະໄດ້ເຕັ້ນ ແລ້ວຕອນນີ້ເຮົາກະຊ້າໄປແລ້ວ 3 ນາທີ ແຕ່ບໍ່ຮູ້ວ່າໃຜຈະຮອດໃຫ້ມັນຄົນສຸດທ້າຍ ໃຫ້ໄປລຸ້ນກັນ. ວ້າ ອາຫານຕອນນີ້ມາຄົບແລ້ວ ເບິ່ງຣີແອັກຊັນແຕ່ລະຄົນຕອນເຫັນອັນນີ້ມາເສີບນະ. ປູຢູ່ໃສ? ບໍ່ມີປູ ມັນເປັນກະດູກ. ຟີລເລັງເລີຍອັນນີ້ນະ. ແທ້ແດ່ ອັນນີ້ໂສມໜ້າຄົນມາຊ້ານະຈ໊ະ ຄົນທີ່ຈະໄດ້ເຕັ້ນມື້ນີ້. ມາຊ້າກ່ອນໝູ່. ປ່ຽນກ່ອນ ບໍ່ໄດ້ປ່ຽນ ບໍ່ໄດ້ປ່ຽນ. ອັນນີ້ເຮົາຮູ້ໆກັນຢູ່ແລ້ວ. ແຕ່ບໍ່ແມ່ນວ່າຫາຍກໍເຂົ້າກຸ່ມປ້າ. ເສຍໃຈດ້ວຍນະຄະໜູ. ອັນນີ້ມາຕໍ່ຮອບສອງນະຈັງ. ຜູ້ສາວຂີ້ເຫຼົ້າທັງຫຼາຍຕອນນີ້. ໃສ່ແອວ ໃສ່ແອວ ໃສ່ແອວ. ກໍຈັດໃຫ້ ອະເດັນ. ຢ່າເບຣກດົນນະ ເດັດ. ເອົາໃຊ້ເນັດອັນລິມິດແມ່ນແມ່. ນີ້ຈະມາອັນບັອກຂອງຂວັນ ວ່າໃຜໃຫ້ອີ່ຫຍັງແດ່. ເລີ່ມຈາກນ້ອງອຽງ ມັນມີອີ່ຫຍັງແດ່ອັນນີ້? ອັນນີ້ເປັນພວງກະແຈທີ່ນ້ອງໄດ້ມາຈາກເຮັດກິດຈະກຳໃນບໍລິສັດຂອງນ້ອງເອງ. ຈາກນ້ຳພັກນ້ຳແຮງຄົນລ້ຽງ. ຄິວໆ ອະ. ນ້ຳພັກນ້ຳແຮງຄົນລ້ຽງ. Thank you ຄະເທກີ. ແລ້ວກໍມີອັນນີ້ ຍັງບອກ 나는 할 수 있다. You can do it. You can do it. ทำได้ มาทุสอน ຕໍ່ໄປ ອັນນີ້ເປັນຂອງນ້ອງສາວໂມລີ ນ້ອງສາວຄົນງາມ ຮະ? ນ້ອງສາວຄົນງາມ ອັນນີ້ແມ່ນຫຍັງ? ລິບ ດິວີ ເຫັນຕອນ ໂຣແມນ ໂອລິບຍັງ ແລ້ວເຫັນອັນນີ້ເປັນລອງ ແລ້ວ ອຸ້ຍ ດິວີເຫລອ? ດິວີ ອໍ ໂຣແມນ ເບີອະໄລຊິ? ອໍ ແຕ່ນີ້ນີ້ຫວ່າ ແຄນຍອນເນາະ ເປັນແຄນຍອນແບບ ອໍ ເບີ 12 ມາຄັນຈື່ບໍ່ໄດ້ກະ ແມ່ຄ້າຕົວຈິງ ແມ່ຄ້າ ໃຜເປັນແມ່ຄ້າຕົວຈິງ? ແລ້ວກະອັນນີ້ກໍຄືເປັນແຮນຄຣີມ ໂອ້ຍ ກຳລັງຊິຊື້ຢູ່ເດ້ ຊິຊອກຊື້ແຮນຄຣີມຢູ່ໃດ ແກຢູ່ລຸ່ມ ໂອເຄ ອັນນີ້ຄືຢາກໄດ້ຢູ່ແຮນຄຣີມ ເພາະວ່າອັນເກົ່າເບິດພໍດີ ບໍ່ຄະ? ແລ້ວກະອັນນີ້ລິບທີ່ຫາກໍໄປແກະມາ ນີ້ ນ້ອງສາວຜູ້ນີ້ໂສດເດີ ຈີບໄດ້ເດີ ພາຍກະຊິບບອກມາ ໄດ້ ເບິ່ງ ເບິ່ງ ເບິ່ງໜ້າ ເບິ່ງໜ້າ ເອົາໜ້າເຂົ້າມາ ອຸ້ຍ ທາລິບແດ່ ທາລິບແດ່ ຜູ້ຊາຍນີ້ ບຶນ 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 ຍາວເກີນ ມາ ມື້ນັ້ນໄປແວ່ໂອລິບຍັງ ຄິດວ່າຊິຊື້ໂຕນີ້ແລ້ວເດ້ ແຕ່ບໍ່ທັນໄດ້ເອົາ ເກືອບເອົາ ໄປຢິບເອົາອັນຄໍເລີແກຣມອັນໜຶ່ງ ກັບອັນ ແລ້ວກໍເປັນອັນຕິນຂອງອັນເພີລີເພີລາ ບໍ່ທັນໄດ້ເອົາອັນນີ້ ຕໍ່ໄປ ເສັ້ນໃຫຍ່ໂບໃຫຍ່ມາກແມ່ ອັນນີ້ຂອງຄຸນນ້ອງມິນີ ພໍ່ເອງນະຈ໊ະ ໄຮໂຊໂບໃຫຍ່ ຂອງມິນີ ລູກສາວກົກ ບໍ່ມີເງິນຈ້າງພໍ່ ທຳເອງທຸກຢ່າງ ໄຮໂຊໂບໃຫຍ່ມາກ ດຽວເຮົາຈະມາເລີ່ມແກະກັນແລ້ວ ມັນຄືອະໄລອະ? ກັນກະແທກ ບໍ່ແມ່ນ ฉัນຊື້ຖົງນີ້ ບ້າຖົງໜຶ່ງ ໄດ້ຄ່ະ ມີເລກພັດສະດຸວ່າເບິ່ງຢູ່ ມັນຄືອັນຖົງແພັກແພອີ່ຫຼີເດ້ ບໍ່ ນີ້ຊື້ມາຫໍ່ອີກຊັ້ນໜຶ່ງ ເອົາອອກ ອະໄລ? ອຸ້ຍ ອຸ້ຍ ມັນຄືອະໄລເນາະ? ຄືອະໄລເນາະ? ບອກວ່າ I want you baby ຄິດວ່າໄອ້ນຸ້ຍໜ້າຈະເດີນທາງແລ້ວ ໜ້າຈະແບບໃຊ້ເຄື່ອງສຳອາງ ຫຼືອະໄລຕ່າງໆ ນະ ແພງຄິວຄົນນີ້ນີ້ ນ້ອງສາວຄົນສວຍ ຕບມືເດີ ລູກສາວກົກ ລູກສາວກົກ ເບິ່ງແຕ່ມືເດີ ນີ້ເດີ ເບິ່ງເລັບມື ວ້າຍ ເຫັນເລັບມືເມື່ອກີ້ກໍຮູ້ເລີຍວ່າງາມ ວ້າຍ ມີຄົນຈອງ ຕໍ່ໄປນະຄະ ຂອງນ້ອງເປັນປຽ ມາຈາມ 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 ພາໃສ່ເຄື່ອງ ກະເປົາເດີແບກ ພາໃສ່ເຄື່ອງ ກະເປົາເດີແບກ ສວຍນະ ງາມນະ ງາມຄືຄົນໃຫ້ເລີຍ ວ້າວ ຄີເວີດຄົນໃຫ້ຄືແຟນສາວພິມມະສຸ ວ້າວ ຟິນຕົກຕັງເລີຍ ສຸດທ້າຍນະຄະ ກ່ອງຈຸ່ມນ້ອງ Cry Baby Cry for Love ພຸ້ນນະ Cry Baby ຢາກໄດ້ຫຍັງ? ບອກໄປ ຢາກໄດ້ຫຍັງ? ຢາກໄດ້ຫຍັງ? ຄິດຢູ່ວ່າ ຢາກໄດ້ໂຕນີ້ ແຟດ ເອີ ແຟດເຊີຣີ ອໍ ຫຼືບໍ່ຊັ້ນກໍໂຕນີ້ ໂຕນີ້ກໍໜ້າຮັກ ເອີ ຢາກໄດ້ໂຕນີ້ ຫຼືໂຕນີ້ ມັນຄືບໍ່ໂຟກັສ ຢາກໄດ້ໂຕນີ້ ຫຼືໂຕນີ້ ອັນໃດກໍໄດ້ ດຽວຈະມາລຸ້ນກັນວ່າເຮົາຈະໄດ້ ອາດຈະເປັນເຊີຣີກໍໄດ້ ອຸ້ຍ ຄືເປັນລຸ້ນກວ່າ ມັນບໍ່ແມ່ນແຟດແນ່ນອນ ຮູ້ແລ້ວວ່າບໍ່ແມ່ນແຟດແນ່ນອນ ເປັນໂຕທີ່ຢາກໄດ້ ເປັນໂຕທີ່ຢາກໄດ້ ນີ້ກໍເປັນໂຕທີ່ຢາກໄດ້ ນີ້ກໍເປັນໂຕທີ່ຢາກໄດ້ ນ້ອງກໍຢາກໄດ້ໂຕນັ້ນ ນ້ອງຊື້ສອງກ່ອງ ກ່ອງໜຶ່ງໃຫ້ແມ່ນ້ອງ ອັນນີ້ເຮົາລອງມາຕໍ່ຖານດູເນາະ ມັນຈະເປັນປະມານ ກໍໄດ້ໂຕທີ່ຢາກໄດ້ແຫຼະ ລອງ ແລ້ວອັນນີ້ຄືໄປຕໍ່ໃສ່ຖານມາແລ້ວກໍຈະເປັນປະມານນີ້ ແລ້ວກໍຫົວໃຈມັນອາດຈະວາງໄວ້ຂ້າງໆ ມັນບໍ່ໄດ້ມີແບບຕໍ່ກັນ ມັນບໍ່ໄດ້ມີບ່ອນວາງ ບໍ່ມີ ລອງເບິ່ງແບບມັນໃນນີ້ກໍບໍ່ນັ້ນແຫຼະ ແບບມັນວາງຕ່າງຫາກ ຈູງເອົາອະ ເອີ ຢູ່ຂ້າງໆ ອະ ວາງໄວ້ຂ້າງໆ ວາງໄວ້ຂ້າງໆ ເປັນຟີລແບບ ฉัນທຳໃຈໃຫ້ເທີ ແບບມາເກັບເອົາອະ ຊ່ວຍເກັບຜ້າເຊັດໜ້າຂອງฉัນໜ່ອຍໄດ້ໄໝ? ມື້ນີ້ອອກມາງານຮັບປະລິນຍາຂອງລຸ້ນອ້າຍ ຢູ່ມະຫາໄລຮັນຢາງ. ເຊິ່ງລຸ້ນອ້າຍທີ່ເຮົາມາຮ່ວມງານມື້ນີ້ ກໍຄືເປັນລຸ້ນອ້າຍທີ່ຮູ້ຈັກກັນມາຕັ້ງແຕ່ແບບສະໄໝຮຽນຢູ່ລາວ ຮຽນປະລິນຍາຕີຢູ່ລາວແລ້ວ ກໍຄືແບບຕອນສະໝັກທຶນມາຮຽນຢູ່ເກົາຫຼີກໍມາພ້ອມກັນ ແລ້ວກໍຈົບພ້ອມກັນ. ຍິນດີນຳບັນດິດໃໝ່. ຖ່າຍຮູບຢູ່ໃສ? ໄດ້ຂອງຂວັນວາເລັນທາຍຈາກນີ້ນະຈ້າ. Happy Valentine Day. ວາເລັນທາຍແບບຍ້ອນຫຼັງມາ ໄດ້ອັນດຽວກັບຄືອັນທີ່ໄດ້ປີກາຍນີ້ເລີຍ. ຄອນເທັນເຮົາມີຢູ່ທຸກບ່ອນ. ຕອນນີ້ເຮົາກຳລັງເດີນທາງໄປມະຫາໄລກຽງຮີ ເຊິ່ງມື້ນີ້ເຂົາເຈົ້າມີງານຮັບໃບປະກາດ ແລ້ວມື້ນີ້ເຮົາກໍຈະໄປງານຮັບໃບປະກາດຂອງນ້ອງຟ້າ. ດຽວຕອນນີ້ກໍເດີນທາງໄດ້ມາເຄິ່ງທາງແລ້ວ ຕອນນີ້ກຳລັງຖ້າລົດຊັບເວຢູ່. ຕອນນີ້ເຮົາມີຜູ້ຮ່ວມຊະຕາກຳມາຢູ່ນຳເຮົາເພີ່ມອີກສອງຄົນ. ແລ້ວຢູ່ນຳກັນເທົ່າໃດລະ ຮ່ວມຊະຕາກຳ. ຮ່ວມຊະຕາກຳ ແບບສູ້ຊີວິດຫັ້ນນະ ຊະຕາກຳແບບ ຄືຮ່ວມຊະຕາກຳຕະຫຼອດ. ຄືມື້ກີ້ນະ ກ່ອນໜ້ານີ້ລົມກັນວ່າ ອອກຈາກຊັບເວມາແລ້ວເຮົາຈະນັ່ງລົດເມຕໍ່ບໍ່ ແຕ່ເຫັນສະພາບແຖວແລ້ວຄືແບບ ສະພາບແຖວບໍ່ໄຫວແຮງ ແບບຍອມແພ້ ຍ່າງໄປດີກວ່າ ໜ້າຈະຮອດໄວກວ່າ. ບັນດິດໃໝ່ນະຄັບ ບັນດິດໃໝ່ຈົບສົດໆຮ້ອນໆນະຄັບວັນນີ້. ແລະອັນນີ້ຄືທ່ານຜູ້ຊົມທີ່ກຳລັງກາຍເປັນຜູ້ປະສົບໄພໜາວຢູ່. ເຮົາຄືຜູ້ປະສົບໄພໜາວອີ່ມີ. Officially graduate ນະຈ້າ ນ້ອງສາວຄົນແລກຂອງກຸ່ມ ປ້າທີ່ຮຽນຈົບປະລິນຍາຕີ. ມື້ນີ້ຮັບບົດໄກເຖື່ອນ ແລະລູກທົວເຖື່ອນທ່ານໜຶ່ງ ທີ່ແບບອອກຈາກໂຮງແຮມແລ້ວບໍ່ຮູ້ຈະເອົາກະເປົາໄປປະໄວ້ໃສ ກໍເລີຍຕ້ອງລາກມານຳ. ບໍ່ດອກ ບໍ່ອອກດອກ ຄັນມັນຊິອອກກໍອອກຍ້ອນຂ້ອຍໂຍນ. ກະເລີດກະຫຍັງ ຍັງບໍ່ມີເລີຍ. ເອົາເຄື່ອງໄປຊັກ ນ້ຳໜັກເກີນ ເອົາມາແບບກະເປົານ້ອຍໆ ມັນໄປຕິດໄດ້ແຕ່ 9 ໂລ ທີ່ຈິງ 25 ໂລພຸ້ນ. ຈະເປັນຊາດເນາະ. ເປັນຈັ່ງໃດນັກທ່ອງທ່ຽວເຖື່ອນ ຄວາມຮູ້ສຶກມາທ່ຽວເກົາຫຼີຮອບນີ້? ໜາວ ໄດ້ນັ່ງຫິວເຂົ້າ ແຕ່ກໍໄດ້ນັ່ງລໍຄິວເຂົ້າກິນເຂົ້າ. ສູ້ຊີວິດ ໜ້າໂຄດແດງເລີຍ. ປາກແຕກທີ່ເກົາຫຼີ. ແລ້ວຄິດວ່າຮູບທີ່ຖ່າຍໄດ້ມື້ນີ້ນະ ຄິດວ່າຈະໂພສມື້ໃດ? ດອງໄວ້ກ່ອນຈັກເດືອນໜຶ່ງ ເອົາໃຫ້ລົມດົນໆ. ຜູ້ໜ້າຫຼານນັກດອງຮູບ ດອງເກັ່ງ ດອງຊ່ຳ. ພານັກທ່ອງທ່ຽວເຖື່ອນມາກິນໄຂ່ກຸກຊູ ທີ່ມັນຄ້າຍໆເຂົ້າປຽກເສັ້ນບ້ານເຮົາ ແລ້ວກະສັ່ງກ້ຽວມາເຕີມພະລັງ ເພາະວ່າບໍ່ໄດ້ກິນເຂົ້າຕັ້ງແຕ່ເຊົ້າ. ເລີດ ເປັນແນວໃດ? ເປັນແນວໃດ? ເຂົ້າປຽກບ້ານເຮົາແຊບກວ່າ. ແຮງມາກ. ຕ້ອງກິນກັບກິມຈິມັນຈຶ່ງແຊບ ແບບລົດຊາດມັນຈືດໂພດຫັ້ນນະ. ກິນອັນນີ້ໃສ່ມັນຈຶ່ງແຊບ. ຂ້ອຍລືມໄປກິນເຂົ້າປຽກບ້ານເຮົາ. ແບບຂອງບ້ານເຮົາມັນຈະແບບ ຊຸບມັນເຂັ້ມຂຸ້ນ ເພາະວ່າຢູ່ນີ້ບາງຮ້ານເຂົາເຈົ້າເຮັດອັນນັ້ນເດ້ ໃສ່ຊຸບກັນ ເຂົາເຈົ້າເອົາຫອຍຕົ້ມມາ ເປັນຫອຍ ເປັນອັນນັ້ນ ແບບມັນບໍ່ແມ່ນຊຸບກະດູກໝູນະ. ມື້ກ່ອນໄປກິນຊຸບຫອຍກັບ ກ້ຽວໃຫຍ່ໆໂຕໆຄັບ. ແບບນັກທ່ອງທ່ຽວ ນັກຊິມ. ເອົາໂຊດຽມລາດຫຼາຍໆ ມັນຈັ່ງແຊບ. ຄົນບ້ານເຮົາຕິດກິນໂຊດຽມອີ່ຫຼີເດ້. ມີເບິດສູ່ຢ່າງ. ແນວກິນລົດແກ້ເມົາ. ເອີ ແນວແກ້ແຮງກໍມີ ມັນກໍຊ່ອຍໄດ້ອີ່ຫຼີເດ້ ຂ້ອຍເຄີຍກິນ. ເອົາມາຂາຍລາວໄດ້ບໍ່? ເປັນຈັ່ງໃດຂະໜົມປັງເກືອ first time ຣີວິວ ລົດຊາດເປັນຈັ່ງໃດ? ບັນຍາຍໃຫ້ຜູ້ບໍ່ທັນໄດ້ກິນຟັງ. ເຄັມໆນິດໜຶ່ງ ແຕ່ບໍ່ຫວານ ພໍດີແຊບ ຫອມເນີຍ. ຫອມເນີຍ ນົວໆເນາະ. ແມ່ນ. ກຳລັງດີ ແຊບໆ ກິນລະລາຍໃນປາກເລີຍ ເພາະວ່າມັນເຮັດສົດໆ ຮ້ອນໆໃໝ່ໆທຸກມື້. ຖືກຕ້ອງ. ມາຈ້າ ກິນອີກກະຈ້າ ອອກຈາກຂະໜົມປັງເກືອແລ້ວ ມາຕໍ່ກັບຊີ້ນດາດ ກິນຊ່ຳ. ເປັນຈັ່ງໃດ? ເປັນຈັ່ງໃດ? First time ກິນດາດເກົາຫຼີ. ຊີ້ນດາດ ຄືຊີ້ນດາດບ້ານເຮົາ. ຄືຊີ້ນດາດບ້ານເຮົາຫວາ? ບໍ່ຄື. ບໍ່ຄື ແຊບຄົນລະແບບແມ່ນບໍ່? ມາແລ້ວ. ກິນ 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 ກິນ. ລອງປີ້ງຍ່າງເກົາຫຼີ. ແຊບນົວ. ກະທຽມເບິດ. ມື້ນີ້ເປັນມື້ທີ່ຮູ້ສຶກວ່າໜ້າຈະສຳຄັນທີ່ສຸດແລ້ວ ເພາະວ່າມັນເປັນມື້ທີ່ເຮົາຈະໄດ້ມີໂອກາດເຂົ້າຮ່ວມຮັບປະລິນຍາ. ອັນນີ້ນ້ອງຮຽນຈົບຕັ້ງແຕ່ປີກາຍແລ້ວ ແຕ່ວ່າເຮົາຂໍເຍີ້ນກຳນົດຮັບປະລິນຍາອອກໄປ. ຢູ່ເກົາຫຼີເນາະ ຖ້າໃຜທີ່ບໍ່ພ້ອມທີ່ຈະເຂົ້າຮັບພິທີປະລິນຍາຫັ້ນນະ ເຮົາສາມາດເຍີ້ນອອກໄປໄດ້. ອັນນີ້ແບບຂຶ້ນກັບຄວາມສະໝັກໃຈ. ແລະ ອີກຢ່າງຊ່ວງນັ້ນຫັ້ນນະ ພໍດີວ່າໃກ້ຊິຮຽນຈົບແລ້ວ ຕອນນັ້ນອາຈານທີ່ປຶກສາລາວ offer ວຽກມາໃຫ້ແບບເປັນ research assistant ກໍເລີຍແບບວ່າ ຈັ່ງໃດກະໄດ້ເຮັດວຽກນຳແລ້ວຫັ້ນນະ ແລ້ວກະຮຽນໄປນຳ ກໍເລີຍຕັດສິນໃຈວ່າ ບໍ່ຟ້າວຈົບເທື່ອກໍໄດ້. ເຮົາກໍເລີຍແບບຢູ່ຕໍ່ໄດ້ແບບສະບາຍໃຈ. 내용은 먼저 하겠습니다. ຟ້າແບບຟ້າຕະໂກນເລີຍ. ມັນປັບສີນ້ຳຕານໄດ້ບໍ່? ຂະໜົມໄປແຕ່ງກັນໃນ BSU.